ໃນຕອນນີ້ຢູ່ໂປຣກຣອບ ທະຫານຣັດເຊຍກໍມຸສາເບິດ, ມຸສາຕົວະນາຍໂຕເອງ, ຕົວະປະຊາຊົນໂຕເອງ, ຕົວະໂລກ ແລະ ຕົວະຮອດໂຕເອງ. ບາບໜັກ ມຸສາຂໍ້ນີ້. ໂອ້ຍ ບັກປູຕິນເອີຍ, ເບິດແລ້ວມຶງນັ້ນນະ. ເຫັນແຕ່ແຂນສອກແມ່ນບໍ່? ຊິແມ່ນຕິ? ບາງຄົນບໍ່ເຫັນດັງໂຕເອງໃດ໋, ມັນບໍ່ເຫັນດັງໂຕເອງ. ເອົາ ຄັນເກັ່ງແນມເບິ່ງດັງໂຕເອງດູ ເຫັນບໍ່? ໝົດໃນຕົນໃນໂຕນີ້ນະ, ຄັນມອງເຫັນດັງໄດ້ຫຼາຍໆເຕີບ. ເຫັນແຕ່ພໍຄູ່ມຸມແມ່ນບໍ່? ດັ່ງນັ້ນພີ່ນ້ອງ, ໃນເມື່ອວ່າຣັດເຊຍຕົວະໂຕເອງແລ້ວ, ຫຼອກໂຕເອງແລ້ວ, ຫາຍະນະມາເຢືອນໂຕເອງ. ຖືສິນຫ້າ ເຫຼົ້າເບຍ ກິນບໍ່ເປັນເລີຍລຸງ. ກໍຢາກເປັນເຊັ່ນນັ້ນແຫຼະຫຼານ. ລຸງກໍບໍ່ໄດ້ມັກໃດ໋, ແຕ່ສັງຄົມມັນພາເປັນ. ຄົນລາວນີ້ແຮ່ງຄັກເດ້ນິຊາຕາ. ເຢັນມາປັບ ໄຂເບຍ ໄຂອັນວິສກີມາ ບໍ່ກິນກໍຄົງພໍໃຫ້ກິນ ຫາຍລົງເດ້. ອ້າຍລາວນີ້ນະ ສ່ຽວໆ ເອົາ ກູ ມຶງລັງກຽດວ່າ ເພິ່ນວ່າອີກເດ້. ບາດນີ້ຄັນເຮົາ ບໍ່ ບໍ່ ສ່ຽວ ບໍ່ ຫາຍລົງອີກເດ້. ອ້າຍລາວນີ້ນະ ຄັນຊັ້ນວ່າບໍ່ຮັກເພິ່ນເດ້ຫັ້ນນັ້ນລະ ຫຼານ. ອັນນີ້ແຫຼະ ມັນເຮົາບໍ່ໄດ້ນຳອັນນີ້ແຫຼະ ບໍ່ໄດ້ແທ້ໆ. ລຸງບໍ່ກິນແຕ່ກີ້ນະ ຢາບໍ່ສູບ ເຫຼົ້າບໍ່ກິນ ສຸດທ້າຍກໍເປັນນຳເຂົາ. ບາດນີ້ພີ່ນ້ອງເວົ້າວ່າ ລູກເອີຍ ຫຼານເອີຍ ເຂົ້າບ້ານໃຫ້ຫຼິວຕາຕາມເດີ ເພິ່ນວ່າ. ເຂົ້າບ້ານໃຫ້ຫຼິວຕາຕາມ ເພິ່ນວ່າອີກໄດ໋ບາດນີ້. ອັນນີ້ແລ້ວມັນໄດ້ຫຼິວຕາຕາມເຂົາຫັ້ນນະ. ເທື່ອນີ້ກໍໄປຜູກແຂນ ເທື່ອໜ້າກໍໄປດອງ ເທື່ອຮືກໍໄປງານກະຖິນ. ເລີດ ງານຕິດງານຕໍ່ຄົນລາວນີ້ກໍໄດ້ ເອົາໄປມາກໍເລີຍເປັນອັນດຽວກັນ ອຸ້ຍປຸ້ຍ ໝຸ່ນອຸ້ຍປຸ້ຍ. ຈາກຄົນບໍລິສຸດບໍ່ກິນນະ ມັນກໍໄດ້ກິນເດ້. ລຸງບໍ່ເຄີຍຈັກນີ້ແຕ່ກີ້ນະ ເອົາໃສ່ນີ້ ໂອ້ຍ ຊິຕາຍ ອາຍຸ 21 ປີຍັງບໍ່ກິນເດ້. ຫາ ໄປບ້ານເມຍແຕ່ງງານ ບໍ່ກິນເຫຼົ້າ ເຂົາກອດຄໍລະຫາຍລົງ ເຂີຍໃໝ່ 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 ຕາຍເດ້ເຈົ້າ. ສັງຄົມພາເປັນພາໄປແມ່ນບໍ່ ນ້ອງທະນາພອນ? ໄປແຕ່ງງານເຈົ້າບໍ່ກິນແນວໃດ ງານເຈົ້າດອງເຈົ້າ. ສະບາຍດີຫຼານຕອບແທນນະ ເຂົາກໍຫາຍລົງ ຫາຍລົງກໍເມົາແຫຼະ ນອນອາກລາກແຫຼະ. ສາວບໍ່ນຳ ເຂີຍ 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 ເຂົາວ່າເຂີຍ ມຶງຕາຍເຂີຍນີ້ນະ ເຂີຍຕາຍ ເຂີຍບໍ່ເຄີຍກິນເຫຼົ້າ ໜ້າແດງເປ້ງລຸງນີ້ນະ. ນັ້ນ ເຮົາຈະຄືໜ້າແດງແທ້ ບໍ່ໜ້າແດງໄດ໋ ຄົນບໍ່ເຄີຍກິນເຫຼົ້າ. ເຂົາວ່າເຮົາຂີ້ອາຍເດ້ ເຮົາໜ້າແດງ ມັນບໍ່ແມ່ນ ຄົນບໍ່ເຄີຍກິນເຫຼົ້າເນາະ. ດັ່ງນັ້ນ ຣັດເຊຍນີ້ແມ່ນຫຍັງ ອັນທ່ານວອນ? ຣັດເຊຍນີ້ເປັນຫຍັງ? ໃນຕອນນີ້ຣັດເຊຍນັ້ນກຳຕາມສະໜອງແລ້ວ ຈາກຄວາມຍິ່ງໃຫຍ່ກາຍມາເປັນແຟບລົງ ແຟບລົງ ແຟບລົງ. ສະບາຍດີແກ້ວວິໄລ. ໃນຕອນນີ້ເວນກຳຕາມສະໜອງຣັດເຊຍແລ້ວ ບັກໂປຕີນໝົດທາງແລ້ວດຽວນີ້ ລະເບີດທຸກແຫ່ງທຸກຫົນ ບໍ່ມີບ່ອນໃດແວ່ເລີຍ. ສ້າງອາວຸດ ບ່ອນຜະລິດໂດຣນ ຜະລິດນ້ຳມັນ ຜະລິດແກັສເຮືອ ຖືກທຳລາຍໄດ້ເບິດ. ຢູເຄຣນໄປເຖິງຈຸດນັ້ນ. ສະບາຍດີວຽງໄຊ. ຢູເຄຣນເອົາໜັກເດນີ້ນະ. ນາໂຕກໍເປັນນ້ຳໜຶ່ງໃຈດຽວເຂົ້າໄປຕິກໆ. ເຫຼືອແຕ່ບັກອອກບານ. ເຂົາກໍບໍ່ສົນບັກອອກບານແລ້ວ, ເຂົາອິກນໍບັກອອກບານແລ້ວດຽວນີ້ນະ. ມຶງຊິຟັງກໍຟັງ, ມຶງບໍ່ຟັງເລື່ອງຂອງມຶງ, ມຶງຢາກອອກກໍອອກ. ບັກຮັງກາຣີນັ້ນ. ແມ່ນ ຢ່າງໜ້ອຍກໍເຕືອນສະຕິ ມີສະຕິ. ນ້ອງທະນາພອນ ຖືກຕ້ອງ. ທຸກສິ່ງທຸກຢ່າງ ສັບພະສິ່ງໃນໂລກນີ້ ຄົນທີ່ຄືເປັນຣັດເຊຍນະ ສັນດານ ນິໄສ ນິໄສກໍຍັງປ່ຽນໄດ້ ແຕ່ສັນດານປ່ຽນຍາກ. ຣັດເຊຍນະ ມັນມີສັນດານປຶກເຂົ້າໄປໃນນັ້ນ ມັນຕົວະກັນແຕ່ລະຊັ້ນ ຕົວະກັນໄປຕັ້ງແຕ່ນ້ອຍຫາໃຫຍ່ ຕົວະແຕ່ໃຫຍ່ລົງຫານ້ອຍ ປະຊາຊົນກາຍເປັນຫູໜວກຕາບອດ. ໃນຕອນນີ້ຣັດເຊຍພົບກັບຄວາມຫາຍະນະ ຍັງສົ່ງທະຫານໄປຕິກໆ ຊິເອົາເຂົາໃຫ້ໄດ້ ຈາກ 70,000 ຄົນ ເພີ່ມຂຶ້ນເປັນ 150 ເປັນ 170,000 ຄົນ ຕາຍເກືອນຢູ່ກໍບໍ່ສົນ. ເຫັນບໍ່? ຄວາມທະເຍີທະຍານຂອງຣັດເຊຍເນາະ. ດັ່ງນັ້ນ ພີ່ນ້ອງ ແລ້ວພວກເຮົາຄືອະໄລ? ພວກເຮົາຊາວໄທ ຊາວລາວ ຊາວຂະເໝນ ຊາວຫວຽດນາມ ຊາວພະມ້າ ສະບາຍດີ ວົງສຸວັນ ເຮົາຕ້ອງການປະຊາທິປະໄຕ ເຮົາຕ້ອງການຄວາມສະຫງົບສຸກ ເຮົາຕ້ອງການຄວາມຢູ່ດີກິນດີ. ເຮົາກັບຄືນມາເບິ່ງ ເລີ່ມຕົ້ນຂອງປະຊາທິປະໄຕຕ້ອງມີສິນ. ຖ້າໄມ່ມີສິນເປັນປະຊາທິປະໄຕໄມ່ໄດ້. ໃນຕ່າງປະເທດ ສາສະໜາກາໂຕລິກ ສາສະໜາຄຣິສຕຽນ ເຂົາກໍມີສິນນະ. ທີ່ຈິງແລ້ວຄົນຄຣິສຕຽນ ຄົນຄາໂຕລິກກໍມີນ້ຳໃຈນະ. ລຸງໄດ້ມານີ້ກໍຄົນຄາໂຕລິກໄດ້ປະກັນເອົາ. ເຂົາລ້ຽງເກືອເຮືອດ່າງເດ້ ເຂົາຮັກເຂົາແພງເດ້ ເຂົາຍັງຕິດຕ້ອຍຫ້ອຍຕາມເບິ່ງເຮົາຮອດຄູ່ມື້ນີ້. ເຫັນບໍ່ລະ? ເອົາລະ ຂອບອົກຂອບໃຈຫຼາຍໆ ຂໍອຳລາພາຈາກເທົ່ານີ້ເນາະ ມື້ນີ້ສຸດທ້າຍເນາະ. ໂຊກດີທຸກຄົນ ລາຕີສະຫວັດເນາະ. ບາຍບາຍເດີ ໂຊກດີທຸກຄົນເດີ ເພາະວ່າຮອດໂມງລຸງແລ້ວເນາະ. ຈົບເທົ່ານີ້ ບາຍບາຍ. ຂອບອົກຂອບໃຈທີ່ຮັບຟັງຮັບຊົມ ຂອບອົກຂອບໃຈທີ່ເຂົ້າມາເປັນປະຈຳ. ຖ້າວ່າຄວາມໃດທີ່ບໍ່ຖືກອົກຖືກໃຈ ປະທຸປະທັງໃນການເວົ້າກັນວ່າ ຂໍໂທດຂໍອະໄພມາ ນະ ທີ່ນີ້ດ້ວຍ. ລາຕີສະຫວັດ ບາຍບາຍ.